କେତେ ସୁନ୍ଦର ଲାଗ୍ସି ଯେ ମୁଇଁ ଟିକେ ହେଥିର୍ ଲାଗି ଖେଲ ଛୁଟି ସେ ଟିକେ ପଲେଇ ଆଏସି। ଛୁଆମାନେ ଖେଲୁଛନ୍, ଆଉ ମୁଇଁ ଟିକେ ନାଇଁ ଖେଲି ପାରଲି। କାଁ ହେଲା ଯେ କି ମୋର୍ ମନଟା ଟିକେ ଦୁଃଖ ଅଛେ ତ, ବୋଇଲେ ଟିକେ ମୁଇଁ ଖେଲି ନାଇଁ ପାରଲି। ମୋର୍ ସାଙ୍ଗ କିନି ସୋମା, ତାର୍ ବାପା ଆଉ ମୋର୍ ବାପା ଦୁଇ ଜଣ ଗାଲି ଲାଗଲି ଯେ ଆମେ ଦୁଇ ଜଣ କଣ କରିବେ କହିଲେ ସେମାନେ ସୋମା ମୋର୍ ସାଙ୍ଗେ ନାଇଁ ଖେଲବା। ସୋମା ମୋର୍ ସାଙ୍ଗେ କ୍ଲାସ୍ କେ ନାଇଁ ବସିବା। ସୋମା ମୋର୍ ସାଙ୍ଗେ ନାଇଁ ମିଶବା। ମତେ ହେଥିର୍ ଲାଗି ଭଲ୍ ନାଇଁ ଲାଗ୍ବା ଯେ ମୁଇଁ ହେଥିର୍ ଲାଗି ବି ଆଉ ପଢ଼େଇ ନାଇଁ ପାରବି, ମାନେ ପଢ଼ାଲେ ବି ମୁଇଁ ଆଉ ପଢ଼େଇ ନାଇଁ ପାରବି ସ୍କୁଲରେ। ମୁଇଁ ନାଇଁ ପଢ଼େଇ ଯାଉଁ, ସ୍କୁଲରେ ବୁଲୁଥିମି। କାଣା ଗୁଟେ ଧପ୍ କଲା ସେ ନଈ ଆଡ଼େ, ନଈ ଆଡ଼େ କାଣା ଗୁଟେ ଧପ୍ କଲା। ଇ ନଈ ଆଡ଼ୁ ତ ଆବାଜଟା ଆଏଲା ଆଉ। ହଁ? ନାଇଁ, ନାଇଁ, ଆବାଜଟା ନଈ ଆଡ଼ୁ ଆଇଛେ। ଆଇଛେ ନଈ ଆଡ଼ୁ। ମୁଇଁ ଟିକେ ନଈ ଆଡ଼େ ଯାଏସିଁ ତ, ଦେଖସିଁ ନଈ ଆଡ଼େ କାଣା କାଣା ଗୁଟେ ଆବାଜଟେ ଆଏଲା ଯେ ନଈ ଆଡ଼ୁ। ଆଏଁ, ନଈ ଆଡ଼ୁ ଆବାଜ ଆଇଛେ। ସୋମା ପାନିଥି ବୁଡ଼ିଗଲା। ସୋମା ପାନିଥି ବୁଡ଼ିଗଲା, ବୁଡ଼ି ଯାଉଛେ। ସୋମା ପାନିଥି ବୁଡ଼ି ଯାଉଛେ। ଇଏ ବୁଆ, ମୁଇଁ କେନ୍ତା କରମି? ସୋମା ପାନିଥି ବୁଡ଼ିଗଲା। ସୋମା ପାନି, ଭଗବାନ, ହେ ଭଗବାନ, ହେ ଭଗବାନ, ହେ ଭଗବାନ, ମତେ ବୁଦ୍ଧି ଦିଅ। ମୁଇଁ କାଣା କରମି? ହେ ପ୍ରଭୁ, ହେ ପ୍ରଭୁ, ମୁଇଁ କାଣା କରମି? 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 ହେ ପ୍ରଭୁ, ସୋମା ପାନିଥି ବୁଡ଼ିଗଲା। ବୁଡ଼ିଗଲା। ମୁଇଁ କାଣା କରମି? କାଣା କରମି? କାଣା କରମି? ମୁଇଁ କାଣା କରମି? ମୁଇଁ କାଣା କରମି? ମତେ ବରଗଛଟେ ଅଛି। ଯେ ବରଗଛଥି ହେରା ଗୁଟେ ଶିଆଳି ଲଟାଟେ, ଶିଆଳି ଲଟାଟେ ମାଡ଼ିଛେ ତ, ମୁଇଁ ହେଟାକେ ଛିଡ଼ାଲେ ଭଲ୍ ହେବା ତ। ହଁ, ହଁ, ଭଲ୍ ହେବା, ଭଲ୍ ହେବା। ମୁଇଁ ହେ ଶିଆଳି ଲଟାଟାକେ ଏଛେନ୍କା ଛିଡ଼ାମି, ମୁଇଁ ହେ ଶିଆଳି ଲଟାଟାକେ, ଆଉ ସୋମାକେ ମୁଇଁ ରକ୍ଷା କରମି। ଶିଆଳି ଲଟାକେ ମୁଇଁ ଛିଡ଼ାମି ଏଛେନ୍କା। ଛିଡ଼ାମି। ଓହୋ, ଏ ତ ଛିଡ଼ବାର ନାଇଁ, ଏ ତ ଛିଡ଼ବାର ନାଇଁ, କେନ୍ତା କରମି? ମୋର୍ ପାଖେ ତ ଆର୍ ପାନା ବି ନାଇଁନ, ପାନାଟେ ହେଲେ କେନୁ ପାଇମି? ଆଉ ସ୍କୁଲକେ ଗଲେ ତ ସୋମା ହେଡ଼େ ପଡ଼ିଯିବା। ମୋର୍ ପାଖେ ତ କଞ୍ଚି ବି ନାଇଁନ, ମୁଇଁ କେନ୍ତା ଛିଡ଼ାମି? ମୁଇଁ କେନ୍ତା ଛିଡ଼ାମି ଏଟାକେ? ହେ ଭଗବାନ, ମୁଇଁ କେନ୍ତା ଛିଡ଼ାମି? କେନ୍ତା ଛିଡ଼ାମି, କେନ୍ତା ଛିଡ଼ାମି? ସୋମା, ସୋମା, ହେଟାକେ ଧରିଥା। ଧରିଥା ତାକେ। କସିକିରି ଧରିଥିବୁ। ଛାଡ଼ିବୁ ନାଇଁ। ଛାଡ଼ିବୁ ନାଇଁ। ଦେଖ, ଧରିଥିବୁ। ଧରିଥିବୁ। ତୁଇ ବ୍ୟସ୍ତ ନାଇଁ ହ ସୋମା। ତୁଇ ବ୍ୟସ୍ତ ନାଇଁ ହ। ମୁଇଁ ପୁରା ଅଛେଁ, ତୋର୍ ସାଙ୍ଗେ ଅଛେଁ। ତୁଇ ବ୍ୟସ୍ତ ନାଇଁ ହ। ମୁଇଁ ତୋତେ ଟାଣମି, ତୁଇ ବ୍ୟସ୍ତ ନାଇଁ ହ। ଦୌଡ଼ି ଆସ। ଦୌଡ଼ି ଆସ। ସୋମା, ଧୈର୍ଯ୍ୟ ନାଇଁ ହାରିବୁ। ଧରିଥିବୁ। ମୁଇଁ ତୋତେ ଘିଚୁଛେଁ। ତୁଇ ଧରିଥିବୁ। ଦୌଡ଼ି ଆସ। ଦୌଡ଼ି ଆସ। ଆରେ, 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 ଏ ତ ପାନି ପିଇ ଦେଇଛେ ଆଉ। କେତେ ପାନି ପିଇଦେଲା ମା ରେ। ସବୁ ଯାକ ବୁଡ଼ିକିରି ମଝିରେ ପାନି ପିଇଦେଲା ଇଏ। ପାନି ପିଇଦେଲା। ପାନି ପିଇ ଦେଇଛେ ଆଉ, ପାନି ପିଇ ଦେଇଛେ। ଯିବା। ଇଏ ଗୁଟେ କହୁଛେ, ମୋର୍ ଝିଅ ସୋମା କାଣା ପାନିରେ ବୁଡ଼ିଗଲା ବୋଲିକିରି। ମୋର୍ ଝିଅ ସୋମା ପାନିରେ ବୁଡ଼ିଗଲା? କେନ୍ତା ହେଲା ଯେ ବୁଡ଼ିଗଲା? ସ୍କୁଲକେ ଯାଇଥିଲା, ବୁଡ଼ିଗଲା ବୋଲୁଛନ୍। ମୁଇଁ ଯାଏସି ତ ଦେଖମି କାଣା ହେଇଛେ କଥାଟା। ସୋମା! ଝିଅ! ଆରେ ଝିଅ! ସୋମା! ଆରେ ସୋମା! ଇ ବୁଆ, ମୋର୍ ଝିଅ! ମୋର୍ ଝିଅ କାଁ ହେଲା ମୋର୍ ଝିଅ? ମୋର୍ ଝିଅ କାଁ ହେଲା ମୋର୍ ଝିଅ? ମୋର୍ ଝିଅ ପାନିରେ ବୁଡ଼ିଗଲା ମୋର୍ ଝିଅ। ଏ ବୁଆ, ମୋର୍ ଝିଅ କାଣା ହେଲା? ମୋର୍ ଝିଅ କାଣା ହେଲା? ମୋର୍ ଝିଅ କାଣା ହେଲା? ଏ, ମୋର୍ ଝିଅ ବୁଡ଼ୁଛି, ମୋର୍ ଝିଅ ବୁଡ଼ିଗଲା। ମୋର୍ ଝିଅ ପାନିରେ ବୁଡ଼ିଗଲା। ଠିକ୍ ଅଛେ ତ? ଠିକ୍ ଅଛେ ତ? ମୋର୍ ଝିଅ ଠିକ୍ ଅଛେ ତ? ଠିକ୍ ଅଛେ ତ? ମୋର୍ ଝିଅ ପାନିରେ ବୁଡ଼ିଗଲା। ଆରେ, କୃପା ସିନ୍ଧୁ, ତମେ ଆସିଗଲ, ହାଁ? ଠିକ୍ କଲ। ତମେ ଠିକ୍ ଟାଇମ୍‌ଥି ଆଇଲ। ବୁଝିଲ? ହାଁ? ଇ ତମର ଝିଅ ସୋମା ଯେତେବେଲେ ପାନିରେ ବୁଡ଼ି ଯାଉଥିଲା, ସେତେବେଲେ ଇ ହାସିନା ତାକେ ରକ୍ଷା କରିଛେ। ବୁଝିଲ? ଆଉ ତମେ, କୃପା ସିନ୍ଧୁ, ତମେ ସୋମା ଆଉ ହାସିନାକେ ଦୁହି ଜଣକୁ ମିଶବାର୍ ଲାଗି ତମେ ମନା କରିଥିଲ? ହାଁ? ଦେଖ, ଦେଖ, ତମେ କେତେ ତୁମର ବିପଦଠୁ ତୁମକୁ ସେ ବଞ୍ଚେଇ ଦେଲା। ଦେଖିଲ? ଗୁରୁଜୀ, ମତେ କ୍ଷମା କରିଦଉନ୍ ଗୁରୁଜୀ, ମୁଇଁ ବହୁତ ଭୁଲ ମାଗୁଛେଁ ଗୁରୁଜୀ, ମତେ କ୍ଷମା କରିଦଉନ୍ ଗୁରୁଜୀ, ମତେ କ୍ଷମା କରିଦଉନ୍। କରିମ ଭାଇ, ମତେ କ୍ଷମା କରିଦିଅ କରିମ ଭାଇ, ମତେ କ୍ଷମା କରିଦିଅ କରିମ ଭାଇ, ମତେ କ୍ଷମା କରିଦିଅ କରିମ ଭାଇ, ମତେ କ୍ଷମା କରିଦିଅ, ମତେ କ୍ଷମା କରିଦିଅ କରିମ ଭାଇ, ମତେ କ୍ଷମା କରିଦିଅ। ଏ ସୋମା, ଏ, ଦେଖିଲୁ? ଆ, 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 ଉଠି ଆ, ଦେଖ, ଭଲ ଦେଖିଲୁ? ଏ ସୋମା, ଦେଖିଲୁ ରେ? କେନ୍ତା ଦେଖିଲୁ? ସେ ତୋର୍ ବାପା ଆଉ ମୋର୍ ବାପା ଦୁହି ଜଣ କରି